ནེ་ང་ཡ་ཆོས་སོག་ཚང་གི་ཨ་མ་ཚང་ཀོ་མ་ནེ་ལས་ང་ཞ་མ་ནེ་ན་མང་པོའི་ཀ་ང་ཞ་མ་ནེ་ང་ནེ་ཕ་ལ་ང་ཡ་ཅོས་ནེ་དུག་སྤིན། ཏེ་ནེ་མ་ནེ་ཏེ་བའི་ཀ་མ་ནེ་གྲུབ་འབྲས་ཤིག་མ་ནེ་མ་བིང་། ཏེ་ནེ་ང་ཞ་ཨེལ་ཇིས་སྔན་མའི་ཀ་ང་ཡ་སོང་པིན། ཨེལ་ཇིས་སྟིང་མའི་ཀ་སོང་པིན། ཏེ་ནེ་ང་ཞ་ CC སྐུ་མདུན་ནང་མཇལ་པིན། MP སྐུ་མདུན་ནང་མཇལ་པིན། ཏེ་ནེ་ང་ཏང་དོན་ཚན་མང་པོ་ཞིག་ཁུར་ཏེ་མཇལ་པིན། ང་ཡ་ཏེ་བ་མ་ནེ་ཅང་གྲུབ་འབྲས་ཤིག་མ་བིང་། ཏེ་ནེ་དང་ཨེལ་ཇི་སོ་མའི་ཀ་མཇལ་ལ་སྐྱོད་པ་ཁོང་ནེ་མ་བདེ་མོ་མོལ་ལ་མཛད་ད་རག། ཏེ་ནེ་མ་ནེ་ཁོང་གུན་ནེ་མོལ་ཅེས་པོ་ཏེ་ནེ་མ་ནེ་ང་ཞ་ཚང་མ་དོན་ཚན་ང་ཞ་ན་མང་པོ་ཞིག་ཁུར་ཏེ་སོང་པིན། མ་ནེ་ང་ཏང་དག་ས་སྤྱི་ཚོགས་སི་ནང་ཀ་ཟུག་མི་འདྲ་མི་འདྲ་ཆ་རུག་ཏེ་ཚང་མ་ཁུར་ཏེ་ང་ཡ་སོང་པིན། ཏེ་ཁོང་ནེ་ང་ཞ་ཐག་ཆད་དེ་མོལ་ལ་མཛད། ཏེ་ནེ་ཁྱོད་ཞ་ MHA ཀ་ལྡི་ལི་ཡ་སོང་སྟེ་མ་ནེ་ངེ་ཞ་འི་དོན་ཚན་པོ་སྒྲུབ་ཅེས་མ་ནོག་མོལ་ཏེ་མོལ་ལ་མཛད་ད་རག། ཏེ་ནེ་ཏེ་བ་མ་ནེ་ང་ཡ་ཚང་ཀོ་མ་ནེ་ཨ་ཟུག་སོང་། ཏེ་ནེ་ང་ཏང་ལ་དྭགས་སི་ང་ཏང་བོ་ཊའི་བུ་མོ་ཚང་མ་ལ་མ་ནེ་པྲོ་པར་ཊི་རའིཊ་ཟེར་ནེ་མ་ནེ་ཁོ་རང་ལག་མཐིལ་གང་ས་ཞིག་ང་ཏང་ཧག་མི་རུག་ཧ་ལ་ལེ། ཏེ་ཕི་ང་ཞ་མ་སྐྱོ་མོ་སོང་། ཏེ་ནེ་ཀ་ང་ཡ་ཆོས་ལུགས་ཚང་ཀའི་འདི་མཁས་པ་ཅོས་ཏེ་ང་ཏང་ངེ་ཞ་འི་ཀ་ཞུ་ཅེས་ཨིན་ཇུ། ཏེ་འདྲ་ཙོགས་ལ་ང་ཞའི་དོན་ཚན་17ཅིག་ཁུར་ཏེ་སོང་པིན་ཇུ། ཏེ་བུད་ཀ་ནེ་ལོ་གཉིས་གསུམ་ཅིག་ནེ་ཕར་ལ་ང་ཞ་འི་ཚང་མ་ཁུར་ཏེ་སོང་པིན་ཇུ། ཏེ་ནེ་མ་ཡུན་རིང་ཅིག་སྐྱོད་དེ་ན་ང་ཞ་ཚང་མའི་སང་ང་ཞའི་པོའིནཊ་ཅིག་ཅིག་པོ་ཞུ་ན་ང་ཞ་བུ་མོ་ལ་ཀ་འོན་ལ་ང་ཏང་མག་པ་ནང་མི་འགྲིག་ཅིག་ཞིག་ཆ་འགྲོ་ཡ་སྤྱི་ཚོགས་ནང་པོ་ཅི་ཞིག་ནང་པོ་མི་མཐུན་པ་ཞིག་ཆ་འགྲོ། ཏེ་ན་ང་བུ་མོ་ལ་ང་ཏང་ཤེལ་ཊར་ཞུས་ཏེ་ཧ་ལ་བུ་མོ་ལ་ང་ཡི་ཤེལ་ཊར་ཞུས་ཏེ་ཅིག་ཅིག་ཞུས་པིན། ཏེ་ན་ཙོགས་ལ་ང་ཏང་ཌྲགས་ཨེ་བིའུས་སེན་ཊར་ཟེར་ཏེ་ང་ཏང་ཕྲུ་གུ་ནི་ཕི་ཡ་ཏེ་ཙོགས་ཤིག་ང་ཞ་ཞུས་པིན། ཏེ་ནེ་ཅིག་ཏེ་འུན་ཁོང་ནེ་ང་ཏང་ཟ་དིན་མོལ་ཏེ་ལོ་ཁེལ་ས་ད་རག་མ་གར་མང་པོ་གོར་གོར་རོག་མོལ་ལ་རག་འོང་ལ་ཇུ། ཏེ་ནེ་ཏེ་བས་ན་ང་ཞ་ཏེ་བོ་ཞུ་བ་ཞུ་ཅེས་རག་ཨེལ་ཇི་སྐུ་མདུན་ལ་དག་ས་ངེ་ཞ་བརྒྱུད་དེ། གོར་ན་ང་ཞ་ལོ་ཁེལ་བོ་ཏེ་བོ་སལ་གོས་ཅིག་ཅིག་རང་ད་ལོ་ཙོགས་པའི་ང་ཞ་གོ་ཟུག་ཅིག་ཟད་ན་ང་ཞའང་ཡིད་ཚིམས་པོ་ཞིག་སྐྱོད་ཅེས་རག། ཅིག་ཅིག་ཀ་ང་ཞ་ཏེ་བོ་ཁོང་ལ་ཡུ་གྱུ་ཏེ་ཞུ་ཅེས་རག། ཏེ་འདྲ་ཙོགས་ལ་ང་ཏང་བུ་མོ་ནི་ཀ་སྤྱི་ཚོགས་སི་ནང་ཧ་ལ་ཇུ་དག་ས་ང་ཏང་ལས་ན་ང་ཏང་འི་ཙོགས་ཤིག་ཞུ་ན་ཉན་ཅེས་ཤིག་ང་ཐུབ་པ་རག། མེན་ཌོ་མི་ནེ་ཊེཌ་སྤྱི་ཚོགས་ཤིག་ཧ་ལ་ལེ། སྤྱི་ཚོགས་ཤིག་ན་ང་ཞ་ཀ་ཨི་ཝེན་ཅིག་ན་ང་ཏང་བུ་མོ་ཆ་ན་ཏེ་ཙམ་ཞིག་རྩི་བ་ཞིག་ང་ཏང་ཐོབ་པ་ཙོགས་ཤིག་མཐོང་བ་མི་རུག། ཀ་ཟུག་བཞུགས་ཅེས་ཤིག་ཙོགས་ཤིག་ཟེར་ན་ཡ་ཐོབ་རི་ཐོབ་རང་ཞིག་ཟེར་ན་ཡ་ང་ཏང་དག་ས་པོ་ལི་ཊི་ཀལ་ཧ་ལ་ང་ཏང་ཧྲི་དི་ན་ཞུ་ན་ང་ཏང་གོ་ས་འདྲ་འདྲ་མི་རུག་ཇུ། ཏེ་ན་ཙོགས་ལ་ང་ཏང་རི་ལི་ཇས་སི་ཟུག་ན་ང་ཏང་ཆོས་ཚོགས་སི་ཟུག་ན་ས་ན་ང་ཏང་འདྲ་འདྲ་ང་ཏང་ཐོབ་རི་ཐོབ་ཐང་ཅང་རྩི་བ་ཡོད་ན་ང་ཏང་རྩི་བ་བོ་ཐོབ་པ་མི་རུག། ཏེ་ན་ཙོགས་ལ་ང་ཏང་གའུ་ཧ་ལ་ལེ་ང་ཏང་དག་ས་སྒམ་གུན་ནི་ན་ང་ཏང་ཞུ་ན་ང་ཏང་སྒམ་མི་ན་ང་ཏང་བཞུགས་སྟངས་ཟེར་ཏེ་ཡ་ང་ཏང་འདོན་སྟངས་ཟེར་ཏེ་བཏང་ན་བུ་མོ་ལ་ཚང་མའི་སང་ཚིར་ཀ་བ་སྟིང་ཅིག་ཙོགས་ཤིག་བོར་ཏེ་འདུག། ཏེ་ཙོགས་གུན་ང་ཏང་མགྱོགས་ས་སང་མགྱོགས་ས་ཞིག་སེལ་ཉན་ཐུབ་ན་མ་འི་ཟུག་ཞིག་སྐྱོད་དག་ཇུ། ཏེ་ནེ་ང་ཞའི་དག་ས་འི་ནང་ནེ་དོན་ས་ཅིག་ཅིག་བུ་མོ་གུན་ནི་ཀ་ང་ཞའི་འི་ཟུག་ཡོད་ཡ་ལེ། ང་ཞའི་འི་ཀ་བོ་ར་ཟ་ཏེ་ཡོད་ཅེས་ཞུ་ན་དོན་ས་འི་ཟུག་བུ་མོ་གུན་ན་མང་ཆེ་འི་ཟུག་མོལ་འདུག་ཀི་ཨིན་ན་ཅི་བུ་མོ་པྲོབ་ལེམ་ཅིག་ཆ་ན་ཅི་བུ་མོ་མ་ནེ་འི་ཟུག་ཞིག་ཆ་ན་ཉམ་པོ་ཨིན་ན་བུ་མོ་ཨིན་ནོག་ཧེ། བུ་མོའི་བཞག་སྟེ་ཨིན་ནོག། བུ་མོ་ཁྲིག་ཅིག་མེད་དེ་མ་ན་ཧེ་ཟེར་ཁན་ནི་དྲི་བ་བོ་ནང་འི་ཟུག་པོ་བུ་མོའི་ཀ་མང་ཆེ་ཡོང་འདུག་ཡ་ལེ། ཅི་ཞུ་ན་ཀ་ཏོ་མི་འོས་པ་ཞིག་བུ་མོ་ཆ་ཅིག་པོ་ན་ཉམ་པོ་བུ་མོ་སྡིག་པ་རིག་པ་ད་ཕྲུ་གུ་སྐྱེ་ཅེས་ཤིག་ཕན་ཅེས་ཤིག་ཁུར་འདུག། ཕན་ཅེས་ཁུར་པ་སང་ནེ་བུ་མོ་ཤ་ཁྱུ་དང་མ་ནོག་ལེ། ཁྱུ་མ་ཁྱུད་པ་སང་ནེ་ཏེ་ནེ་བུ་མོ་ད་ཅི་ཅོན་ལེ། བུ་མོ་ཡ་ན་ནིང་བཞུགས་ས་ཞིག་མི་རུག། རེབ་ཅིག་ཆ་ན་ཀ་ཏོ་བུ་མོ་ཀ་ར་ཆེན་ལེ། ད་ཡང་ན་སོང་སྟེ་ད་ཕན་ཅེས་ཤིག་སྡིག་པ་རིག་ཁུར་པ་སང་ནེ་ཁོ་ནེ་ཀ་མི་འོས་པ་སོང་པ་སང་ནེ་ཏེ་ནེ་ཏེ་ཕན་ཅེས་པ་བུ་མོ་བོའི་ཡ་ནི་ཁོ་རང་ན་ཁོ་རང་རང་སྲོག་བཅད་ཅེས་སི་ཀ་ལེབ་འདུག། ཡ་ནི་ཁོ་ནི་ང་ཏང་ཚང་མ་ལ་སན་ཏེ་ནོག། ཁྱིམ་སེ་ན་ཕངས་ཏེ་འདུག་ཞུས་ཏེ་མང་པོ་ཞུ་ཅེས་ཤིག་ཡོང་བ་མི་རུ་བ་ལེ། ཁྱིམ་སེ་ན་ཕངས་ཏེ་འདུག་པ་བུ་མོ་བཙོག་པོ་ཨིན་ནོག་པ་ཞུས་ཏེ་ཇབ་ངའི་སམ་པ་རག། བུ་ཚ་གུན་ནི་འི་བུ་མོ་གུན་ན་ཉིས་ཀའི་བ་ར་བར་འི་ཟུག་ཞིག་སོང་སྟེ་མ་ནེ་ངའི་ཏེ་བུ་མོ་བ་ཕན་ཅེས་ཤིག་ཁུར་ར་མེད་འགྲོ་སམ་པ་རག། ཏེ་ནེ་གལ་ཏེ་བུ་ཚ་གུན་ནི་བུ་མོ་གུན་ལ་ཏེ་ཙོགས་མི་འོས་པ་ཞིག་ཅོ་ལ་ཁོ་ན་ཏེ་ཙམ་རུང་ངད་ན་ཀ་ཏོ་ཏེ་བུ་མོ་བོའི་ཀ་འོས་པ་ནང་བཞིན་ཏེ་ནེ་བུ་ཚ་གུན་ནི་ཏེ་བུ་མོ་ཕན་ཅེས་ཁུར་ར་ཅིག་ན་པོ་ཁོ་ནེ་ཡང་བ་ར་བར་ཏེ་ནེ་ཏེ་བོའི་ནང་སད་སལ་ཏེ་བུ་མོ་གུན་ན་ཡ་བུ་མོ་འི་ཟུག་སྲོག་བཅད་མི་བཏང་མི་བཅུག་ཅེས། ཡ་བུ་མོའི་ཀ་མི་འོས་པ་ཆ་མི་བཅུག་ཅེས། ཡ་བུ་མོ་ཏེ་ཕྲུ་གུ་སྐྱེ་ཅིག་པོ་ན་ཉམ་པོ་བུ་མོ་ཁྱིམ་སེ་ན་ཕང་མི་བཅུག་ཅེས་ཞུ་ཡ་ཙོགས། ཏེ་ནེ་བུ་མོ་འདྲ་འདྲ་ཅི་ཁར་ཆ་ཐོབ་པ་ནང་ཡ་ཕྲུ་གུ་ཁོའི་འི་ཟུག་ཕྲུ་གུ་ཁར་ཆ་ཐོབ་པ་ནང་ཡ་བག་མ་ཅོ་ཅེས་ཨིན་ནང་ཀ་ཟུག་ཁ་ལུས་ཅེ་ལུས་ཤིག་བཏང་སྟེ་བག་མ་ཅོ་ཨིན་ཞུས་ཏེ་ཁོ་ནི་ཉམ་པོ་འགྲུལ་ཏེ་ཡ་ཏེ་ཟུག་ཞིག་མི་འོས་པ་ཞིག་ཅོ་སྟེ་ཨིན་ནང་ཏེ་ཚང་མ་བུ་མོ་བོའི་ཀ་རང་རྫི་གུ་བཙུགས་ཅེས་ཤིག་ཡོང་འདུག་སམ་པ་རག་ལེ། ཏེ་ནེ་མི་མང་སང་ངའི་སམ་པ་རག་བུ་མོ་ཁྲིག་མེད་དེ་མ་ན་ཧེ་བུ་མོ་རང་མང་ཆེ་རྫི་གུ་བཙུགས་ཅེས་ཡོང་འདུག། ཏེ་ནེ་ངའི་སམ་པ་རག་མི་མང་ལྷན་རྒྱས་ཡ་ཀ་ཟུག་ཞིག་ཨིན་ནང་བུ་མོ་མ་ནེ་རྫི་གུ་བཙུགས་མི་འོས་སོག། འདྲ་འདྲ་ཉིས་ ཉིས་ཀའི་གལ་ཏེ་ཉིས་ཀའི་ཡོང་འདུག་ལེ། ཏེ་ནེ་ཏེ་ཙོགས་ཤིག་མ་ནེ་མི་ཡོང་གོ་སོག་སམ་རག་ལེ་ཀ་ས་ལེ། དེ་རིང་ཊྲེན་མང་པོ་བིང་དུ་འདུག་ཕྲུ་གུ་ན་ཆུང་གུན་ནི་ན་གི་ཌྲག་སི་འཐུང་ཅེས། མ་ནེ་ཨི་མོ་པད་ཉེ་རང་གུན་ན་བི་ཌིའོ་གུན་ནང་གཟིགས་ཏེ་འགྲོ། མི་འདྲ་མི་འདྲ་བི་ཌིའོ་བིང་དུ་འདུག་དང་དེ་རིང་དུས་པེ་ན་ད་དུས་པོ་ཁྲིག་ཨང་མ་ནོག་ཡ། ཏེ་པེ་ངའི་ག་ཝར་ནར་ར་ཏེ་བོ་ཞུས་པིན་ང་ཞེ་ཡི་ཀ་སེན་ཊར་ཞིག་གོས་སོག་རི་ཧེ་བི་ལི་ཊེ་ཤན་སེན་ཊར་ཞིག་གོས་སོག་ཟེར་ཏེ་མ་ཟ་རུ་རི་འདུག། ཏེ་ནེ་ཏེ་ཀ་ཀ་ཕྲུ་གུ་གུན་ན་ལབ་ཞང་ཏང་ཨིན། ཁོ་ན་ཨི་ཀ་ནེ་ཀ་ཟུག་ཞིག་ག་བིང་ཅེས་ནང་ཏེ་ཚང་མའང་ཌོག་ཊར་ཁྱོངས་ཏེ་པུ་ར་ཁོ་ན་ཧ་གོ་ཅུག་ཅེས་ཟུག་ཞིག་པེ་ངའི་ཞུ་བ་ཞིག་ཏང་སྟེ་ཡོད། ཏེ་བོ་ང་ཞེ་ཨེལ་ཇི་སཱབ་ཞུས་པིན། ད་ཁོང་ནི་ཟེར་འདུག་ཀི་ཏེ་བོ་ངའི་ MH ལ་སོང་སྟེ་མ་ནེ་ང་ཞ་ཡི་ག་ཕན་ཌིང་ཡོང་བ་མ་ནོག་ཟེར་ཏེ་ཏེ་ངའི་ཞུ་བ་ཨིན། ང་ཞ་ཡི་ག་ས་ཀྱད་ཡོད་ངན་ན་ངན་རང་མགྱོགས་པ་ཡོད་ཟད་ཨི་བོ་མ་ཟ་རུ་རི་འདུག་དག་ས་ཏུས་སི་ན། མ་མང་སྟེ་ཟ་རུ་རི་འདུག་ད་ནི། ཀ་མི་ཡོངས་པ་ཆ་ཅི་ན་ང་ཏང་རི་སེན་ཊི་ལི་ང་ཏང་བ་སི་ཞིག་ཕི་ཡ་ང་ཏང་ཚང་མས་ཞུ་བ་ཞུས་པིན་ཧ་ལ་ཇེ། ང་ཅག་ཌི་ཀོམ་ནང་མ་ནེ་ཨེལ་ཇི་ནང་ཚང་མས་ཀ་སོང་སྟེ་ང་ཏང་ཏེ་ཟ་ནེ་ང་ཞེ་ཏེ་འདྲ་བོ་ཞུས་པིན་ངེ་ཅི་ལེ་བ་སི་སར་བིས་པོ་དག་ས་ཨི་བ་སི་ཟིན་ཅང་ང་ཏང་བ་སི་ཧྲུལ་ལ་ཟ་ད་མི་རུ་ཏེ་བོ་ང་མཐོང་འདུག། བུ་མོ་ནི་ཕི་ཡ་ཅང་ཕན་ཐོགས་ཤིག་མཐོང་ཏེ་ན་མ་ནེ་ཚང་མ་སྐྱར་ལེ་ནི་ཕི་ཡ་མ་ནེ་ཨམ་མི་ཕི་ཡ་འདུག། ང་ཞེ་ཏེ་ཟ་ནེ་ཞུས་པིན་ཀ་ཟ་ནེ་ང་ཏང་གོ་ཤེས་པོ་ཏེ་བོ་འདུག་ལེ། ཀོ་ལེཇ་ཀ་ནེ་ཡོད་སློབ་གྲྭ་ཁང་ཀ་ར་ཡོད་ཏེ་ན་བུ་མོ་མ་ནེ་བུ་ཚ་མ་ནེ་སྐྱོ་ན་མི་ཟ་ཅེས་ལ་ང་ཞེ་ཏེ་ཨི་ཟུག་པོ་ཞུས་པིན་ཀ་ཌི་ཀོམ་ཨེལ་ཇི་ཚང་མ་ལ་ཏེ་འདྲ་ཞུས་པིན། ཏེ་བ་སི་པེ་ཀ་ནེ་དག་ས་ང་ཏང་ཡང་ཚོར་ཅེས་ལ་ང་ཏང་ཡང་ཏེ་བ་རྙོག་དྲ་བིང་ང་ཟ་ཏེ་འདུག་ག། ང་ཞེ་ཏེ་ཟ་ནེ་ཞུས་པིན་ཅི་ཡ་ཟེར་ན་ང་ཏང་དག་ས་མཱཛ་དཱ་ཞུས་ཏེ་བེན་ཞུས་ཏེ་ཚང་མས་རང་རང་ཨི་ཟུག་ཐོང་རང་རང་བོས་ཟ་ཅེས་སི་ཕི་ཡ་ཏེ་བ་སི་གུན་ཁྱོང་ང་ཟ་ཏེ་ནོག། ཏེ་བོ་ཀ་ནེ་ཁོང་ཡོང་གོས་སྤེལ་ཅེས་ན་ཧ་སྐྱིལ་ཅིག་ཡོང་ཅེས་ཨིན་ནོག། ང་ཏང་ཨི་བུ་མོ་ཀ་ཟུག་ང་ཏང་སེབ་བོར་ཅེས་ཀ་ཟུག་ཁོང་ལ་ང་ཏང་ཨི་ཟུག་ཐོབ་ཅེས་སི་ཕི་ཡ་ང་ཏང་བ་སི་ཧྲུལ་ཟེར་ཏེ་ང་ཞེ་ཞུས་ཏེ་ནོག་པ། ཏེ་བོ་ཕི་ཡ་ངའི་སམ་རག་ཏེ་བ་སི་པོ་ཀ་སྐུལ་ཅིག་ཀ་ནེ་ཉན་ན་ཀ་སློབ་གྲྭ་ཁང་ཅིག་ཀོ་ལེཇ་ཅིག་ཀ་ནེ་ལམ་ན་ཏེ་བོ་ཏེ་ཀ་ནེ་ཧྲུལ་ཅེས་སི་ང་ཏང་ཚང་མ་ཏེ་བོ་ཞུ་ཤེས་འདུག་སམ་རག་ང་ཞེ་ཡ་ལེ་ཀ་ས། སྤེ་ར་ཅིག་ཨི་ཟུག་ཞུ་གོ་ཤེས་མ་ཁག་ཅན་ཚོར་ར་རག་ལེ། ཏེ་ནེ་དག་ས་ངས་ཞུ་ཁན་ནང་བཞིན་ལ་བུ་མོ་གུན་ན་མ་ཧྲན་ཏེ་མི་འོས་པ་རིག་ཆ་ཅིག་པོ་ན་ཉམ་པོ་བུ་མོ་ཞིག་ཁམས་པ་ལོགས་ཏེ་ཡང་ཆ་ཉན་ན་མི་རུག་གི། ད་ངས་ཀ་ཟུག་ཨི་ཟུག་ཅོ་ཨིན་སམ་སྟེ་ད་ཏེ་བུ་མོ་གུན་བོར་ཅེས་སི་ཕི་ཡ་ང་ཏང་ཨི་ཟུག་བཞུགས་སེ་བཞུགས་ཨི་ཟུག་ཞིག་མ་ནེ་མི་རུག་ཡ་ལེ། ད་ཏེ་བུ་མོ་གུན་ཀ་ར་ཆེན་ལེ། ནང་ནེ་ཁོ་ན་སྡིག་པ་རིག་གུན་ལོགས་ཏེ་ཆ་མ་ཡིན་ཡ་ཁོ་ན་སྐད་ཞིག་འགྲུལ་ལ་ན་ཀ་ཏོ་ཀ་ར་བོར་ཨིན། ང་ཏང་འོ་ཏེ་བུ་མོ་ཚང་འོ་ཏེ་བུ་མོ་གུན་བོར་ཅེས་སི་ཕི་ཡ་ཡ་ཕྲུ་གུ་སྐྱེས་ཏེ་ཡོད་ན་ཏེ་ཚང་མ་བོར་ཅེས་སི་ཕི་ཡ་ནང་ཅིག་ཡོད་གོ་ཤེས་མ་ཁག་ཅན་འདུག་སམ་རག་ལེ་ཀ་ས་ལེ། དག་ས་ཆོས་ལུགས་སོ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 འི་བུ་མོའི་ཝིང་ངི་པྲེ་སི་ཌེནཊ་ཚང་མའི་མོལ་ཅེས་ནང་བཞིན་བུ་མོ་ནེ་དོན་བསམ་མང་པོ་ཞིག་ཁུར་ཏེ་ང་ཡ་སྔན་མ་ལོ་གཉིས་ནེ་ཕར་ལེ་སོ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 ་ཇ་ག་ཞུ་བ་ཁུར་ཏེ་ང་ཡ་མཇལ་ཏེ་ཡ་ལེ། ཏེ་ནེ་ཚང་མས་ང་ཡ་ཨ་ཤུ་རེན་སི་སལ་རག་གི་འགྲུབ་ཨིན་ཟེར་ཏེ། ཏེ་ནང་ནེ་དག་ས་ཙམ་ཞིག་ཁོང་ནེ་ཨི་ཤུ་མོལ་ཅ་ཧེ་བཱས་རི་ལེ་ཊེཌ་ཨི་ཤུ་ཨིན་འགྲོ་ཅ་ཧེ་ང་ཏང་ཅའིལཌ་ཨི་ཨན་བོརན་ང་ཏང་ཨན་ཝེཌ་ཅའིལཌ་བརཐ་ཨི་ཤུ་ཨིན་འགྲོ་ཧ་ལ་ལེ། ཏེ་ནེ་ཏེ་མན་པ་ཌོ་མེས་ཊིག་ཝའི་ལེནས་ཝིག་ཊིམ་སི་ཨི་ཤུ་ཨིན་འགྲོ། ཁོང་ངོ་ནེ་ཕི་ཡ་ང་ཞེ་ཨི་ཟུག་སེན་ཊར་ཁ་ཅིག་ད་ངའི་པོའིནཊ་རེ་རེ་ཙ་ཏེ་ཨི་ཟུག་ཅོ་ཨིན་ཡ་ལེ། ཅིག་ཅིག་ཨིན་ཝི་མེནས་ཧོས་ཊེལ་ཧ་ལ་ལེ། ང་ཏི་རྒྱ་གར་རི་ནང་ང་སི་ཊེཊ་ཚང་མའི་ནང་ཝི་མེནས་ཧོས་ཊེལ་ཡ་ནི་ཝི་མེནས་ཤེལ་ཊར་རང་ཞུ་ཡ་ནོག་ཡ་ལེ། ཏེ་བོ་ཙ་ཏེ་ཡོང་ང་ནོག་ལེ། ཀ་གུན་ནི་ཕི་ཡ་སུ་གུན་ནི་ཕི་ཡ་ཡོང་ནོག་ཟེར་ན་ཨི་བོ་བུ་མོ་ཅིག་པོའི་ཕི་ཡ་ཡོང་མ་ནོག། ཨི་བོ་ཅ་ཧེ་ཕྲུ་གུ་གུན་ཀ་གུན་ལ་ཁང་པའི་ནང་ང་པྲོབ་ལེམ་ཆ་འགྲོ་ཡ་སྡིག་པ་རིག་ཕྲུ་གུ་གུན་ཀ་གུན་ལ་ཌྲག་ཨ་བིའུ་སི་པྲོབ་ལེམ་ཆ་འགྲོ་ཏེ་ཚང་མའི་ཕི་ཡ་ཨི་བོ་ཤེལ་ཊར་ཙོགས་ཤིག་ཡོང་ནོག་ཡ་ལེ། སྐྱོད་པ་སང་ཏེ་ཤེལ་ཊར་བོ་ང་ཞེ་ལ་དྭགས་ལ་བཙུགས་དགོས་སོག་ཟེར་ཏེ། ཅི་ཟེར་ན་ང་ལ་ད་ང་ཏང་ཇམ་མུ་ཀ་ཤི་མིར་ན་ཡོད་ཟ་ནེ་ J&K ན་ཡོད་ཟ་ནེ་ང་ཏང་ཇམ་མུ་ནང་སི་རི་ན་གར་ལ་ཡོད་ཟེར་པ་སང་ཏེ་ཅོ་མ་ན་ནོག་ཡ་ལེ། ད་དག་ས་ UT སོང་པ་སང་ཁོ་རང་ཡུ་ནི་ཡན་ཊེ་རི་ཊོ་རི་ཚང་མའི་ནང་ཡོང་དགོས་ཤེས་པོ་ཡོད་ཁོ་རང་མེན་ཌེ་ཊོ་རི་ཙོགས་ཤིག་ཨིན་ནོག་ཡ་ལེ། ལེ་ཀིན་འོ་ཡོད་དག་སང་ཚག་པ་ཡང་ང་ཏང་ལོ་གཉིས་ད་ཐལ་སྐྱོད་ད་ནོག་ལེ། ང་ཡ་ཞུ་བ་ཞུས་ཏེ་ཡང་ལོ་གཉིས་ཐལ་སོང་སྟེ་ཡ་ལེ། ཏེ་ནེ་སྒྲུབ་ཅེས་ཡོད་ཟེར་ཏེ་ཡང་དག་ས་ཚག་པའི་ང་ཞ་གྲའུན་ཌི་ཀ་ཅང་མཐོང་བ་མི་རུག་ཡ་ལེ། སྐྱོད་པ་སང་དེ་རིང་པྲེས་ཀོན་ཕ་རེནས་པོ་ང་ཞ་མ་ནེ་མི་ཅོ་ཁ་མེད་སོང་སྟེ་ང་ཞ་ཨི་ཟུག་བོར་དགོས་ཡ་ལེ། ཅི་ཟེར་ན་དང་རི་སེནཊ་ལི་ང་ཞ་ཡང་གོ་མ་ནེ་ཨིན་ན་ཚང་མ་ཞུ་བ་ཚང་མ་ཁུར་ཏེ་ LG སབ་སོ་མ་ LG སབ་ retired brigadier B.D. Mishra སབ་ང་ཡ་ཡང་གོ་མ་ནེ་སྐྱོད་པིན། ཁོང་ནེ་མ་ནེ་ང་ཡ་སལ་པོ་ན་ཉམ་པོ་མ་ནེ་ཁོང་མ་ཁ་ཏང་ཞིག་བཞུགས་ཏེ་འདུག་ཧ་ལ་ལེ། ཨོ་ནེ་སི་ཞིག་བཞུགས་ཏེ་འདུག། ཁོང་ནེ་མ་ནེ་སལ་པོ་ན་ཉམ་པོ་མོལ་ལ་རག་གི་ཨི་ཚང་མ་ཨི་ཙམ་མགྱོགས་པ་ངའི་ལག་པའི་ནང་མ་ནེ་ང་ཅོ་ཉན་ཅེས་མེད་མོལ་ལ་རག་ཡ་ལེ། ཨི་དོན་ས་ཚང་མའི་ཕི་ཡ་ཅ་ཧེ་ཝི་མེནས་ཧོས་ཊེལ་ཨིན་འགྲོ་ཅ་ཧེ་ཅའིལཌ་ཀྲེ་ཌལ་སེན་ཊར་ཨིན་འགྲོ་ཡ་ཅ་ཧེ་ཌྲག་ཌི་ཨེ་ཌིག་ཤན་སེན་ཊར་ཨིན་འགྲོ་ཨི་གུན་ནི་ཕི་ཡ་མ་ནེ་ཀམ་སེ་ཀམ་ཟླ་དྲུག་ད་མ་ནེ་པི་ལ་ནིང་ཨིན་ན་འགོར་ར་ནོག་མོལ་ལ་རག་ལེ། ཏེ་ནེ་ཏེ་བོ་སྒྲུབ་ཅེས་པོ་ཁོ་རང་བ་ལོ་བཞི་ལྔ་ཞིག་འགོར་ར་ནོག་མོལ་ལ་རག་ཡ་ལེ། དེ་བོ་ཡིན་ན་དེ་ནས་དག་ས་ཚག་པའི་ང་ཞ་རང་ཅོ་བཅུག་སྤིན་ན་འགྲུབ་བང་ཚར་ཅེས་ཡོད་པིན་ཡ་ལེ། ང་ཞ་སྐྱོད་པ་སང་ཨེ་ཟུག་གོ་མེན་ཨི་ཤུ་ཅིག་ཅིག་དེ་བོ། དེ་ནས་སེ་ཀེན་ལི་དག་ས་ཨ་ནེ་ཨམ་ཅལ་ལེ་མོལ་མོལ་ནང་བཞིན་ང་ཏང་བུ་མོ་གུན་ལ་པྲོ་པར་ཊི་རའིཊས་པོ་ཐེན་ཏེ་མེད་དེ་ནོག། དེ་བོ་ཁཱས་ཀར་བུ་དིསྚ་སག་སེ་ཤན་ཨེཀྚ་ཟེར་ཁན་ཅིག་ང་ཏང་ལ་ག་ཡི་སོང་སྟེ་ནོག་ལེ། ཨཕ་ཊར་2019། ད་དེ་བོའི་ནང་ཤ་ཡད་རྒྱུས་ཡོད་འགྲོ་ཁ་ཅིག་ག་ཤ་ཡད་ངེ་ཞ་ཁ་ཅིག་ག་རྒྱུས་མེད་འགྲོ། བོ་ཊོ་བུ་མོ་གུན་ལ་ཨི་སག་སེ་ཤན་ཨེཀྚ་ཨ་ཀོར་ཌིང་ལག་པའི་མཐིལ་དྲན་ཏེ་ས་ཀྱད་མི་ཐོབ་ཅེས་སི་ང་ཏང་ཨ་ཟུག་ཞིག་ཨེཀྚ་ཅིག་ཡིན་ནོག་ཡ་ལེ། ཨི་བོ་ངེ་ཞ་ཨ་གར་ཇེ་སེ་བུ་མོ་གུན་ལ་ང་ཏང་ཨེམ་པ་ཝར་མེནྚ་ཅོ་མོལ་ལ་མི་ར་ལེ། དང་དེ་ནི་ཨེམ་པ་ཝར་མེནྚ་བོ་ཀ་ཟུག་ཞིག་ཆ་ནོག། ཁོང་ཇབ་ཕའི་ནན་ཤ་ལི་ཨིན་ཌི་པེན་ཌེནྚ་ཡོད་འགྲོ་ཧ་ལ་ལེ། དེ་ནང་ནས་ཡང་ང་ཏང་དག་ས་ཨན་ཨེམ་པློའི་མེནྚ་མ་མང་པོ་ཡོད་ནོག་ལེ། ཚང་མ་གོ་མེནྚ་ཇོབ་ནི་ཐོབ་ཅེས་ཡིན་མ་ནོག། སྐྱོད་པ་སང་བུ་ཚ་གུན་ལ་ལ་མིག་ཆ་རུག་ལེ། ཅི་ཕི་ཡ་ལ་མོ་ཆ་རུག་ཟེར་ན་ཁོང་ལ་ཧེ་རི་ཌི་ཊི་ས་ཀྱད་ཡོད། དེ་བའི་ཀ་ཧོ་ཊེལ་ཅིག་སིག་སོང་ཧ་ཊིག་ཅོས་སོང་ཅི་ཅོ་ནང་ཅོས་སོང་། ལེ་ཀིན་བུ་མོ་གུན་ལ་དེ་བོ་ཐོབ་ཅེས་པོ་མེད་པ་སང་བུ་མོ་གུན་ཨན་ཨེམ་པློའི་མེནྚ་ན་མང་ཌིབ་ཌིབ་ཆེན་སོང་སོང་ནོག། བན་ཅེ་ཁོང་ཅི་གྱུར་འདུག་ཟེར་ན་གཡོག་པོ་ཙོགས་ཤིག་གྱུར་ཏེ་ལུས་ཆ་རུག་ལེ། དེ་ནས་ཨི་ནང་ནས་ཡང་དག་ས་ཅི་ནོག་ཟེར་ན་བུ་མོ་མང་པོ་མ་དྲག་པོ་སིལ་ཁན་ཡོད་དོ་ནོག་ཡ་ལེ། ང་ཏི་ལ་དྭགས་ལ་པ་ཏ་ནོག་ངེ་ཞ་ཚང་མ། སོང་པ་ཨིན་ཌི་པེན་ཌེནྚ་ནང་མང་པོ་ནོག་ལེ། ལེ་ཀིན་དེ་ནང་ནས་ཁོང་ལ་ཅི་པྲོབ་ལེམ་ཆ་རུག་ཟེར་ན་ད་མང་པོ་ཞིག་ཤ་དི་མ་ཅོ་བ་འདུག་ག་ཟེར་ཁན་ནང་ཡོད་ཀྱག་ལེ། Independent women above 30 years མ་མང་པོ་ཡོད་ཀྱག་ལེ། སྐྱོད་པ་སང་སྟིང་ཞིན་ཅིག་ཁོང་ང་རང་ཡང་པྲོ་པར་ཊི་ཧེ་རི་ཌི་ཊི་རི་པྲོ་པར་ཊི་ང་དགོས་ས་ཟེར་ན་འོ་ད་ཨི་ཨེཀྚ་ཨ་ཀོར་ཌིང་དེ་ནས་ཀླེམ་ཅོ་བ་ཟེར་ན་ཁོང་ལ་ལག་མཐིལ་ལེ་དྲན་ཏེ་ས་ཀྱད་དང་མི་ཐོབ་ཅེས་ཟེར་ནོག་ལེ། སྐྱོད་པ་སང་ངེ་ཞ་ཚང་མ་ཧ་གོ་ཅེས་ཁག་ཅན་ནོག་ལེ། ཀི་ཨི་ཨེཀྚ་པོ་ཧ་ཊའི་ཅོ་ཅེས་སི་ཕི་ཡ་ང་ཞ་ནི་ལོ་གཉིས་ནས་ཕར་ལེ་བང་བཏང་སྟེ་ད་ངེ་ཞ་ཚང་མ་ཡང་མོལ་ལ་མཛད་བིང་ང་མཛད་ཡ་ལེ། ཀི་ཨི་ཨེཀྚ་པོ་ཐེན་ན་མཛད་ཡང་གོ་མ་ནེ་ཧིན་དུ་ཨེཀྚ་པོ་ཁྱོང་ང་མཛད་ཧིན་དུ་པྲོ་པར་ཊི་ཨེཀྚ་པོ་ལེ། དེ་ནས་དེ་ན་ཙོགས་ལ་ཡང་པོའིནྚ་ཁ་ཅིག་ཡོད་པིན། ང་ཏང་ཧིལ་ཀའུན་སིལ་ལེ་ནང་ང་33% རི་ཛར་ཝེ་ཤན་པོ་དེ་མ་ནེ་ཆོས་ལུགས་ཀྱི་བུ་མོ་གཅིག་པོ་མན་པ་ལ་དྭགས་སི་ཙམ་ཞིག་NGO ཡོད་འགྲོ། ཝི་མེནས་ NGO ཡོད་འགྲོ། ཙམ་ཞིག་བུ་མོ་རི་ལེ་ཊེཌ་ལ་ཤོག་ཀ་ནས་ཨོར་ག་ནའི་ཟེ་ཤན་ཡོད་འགྲོ། དེ་ཚང་མས་བར་བར་ཟེར་རིན་བཞུགས་སོང་ནོག། ཨི་ཝན་ཝི་མེན་པོ་ལི་ཊི་ཀལ་ལི་ཌརས་གུན་ཡང་མོལ་ལིན་བཞུགས་སོང་ནོག་ལེ། ཀི་33% རི་ཛར་ཝེ་ཤན་ཡོང་དགོས་ཟེར་འདུག་ད་ལེ། ཇབ་ཏག་ཝི་མེན་གུན་བུ་མོ་གུན་ཌི་སི་ཞན་མེ་ཀིང་ངི་ཊེ་བལ་ལི་ཀ་ཡོད་མེད་འགྲོ། དེ་ཚག་པའི་བུ་མོའི་དོན་སྐང་སུའི་སེ་ཅན་ལེ་སེལ་བ་ཁོ་རང་། སྐྱོད་པ་སང་ཨི་བོ་ཡང་གོ་མ་ནེ་ང་ཞ་ཞུ་བ་སོང་པིན་ལེ། དེ་ནས་མཉམ་པོ་ང་ཞ་ཕཱསྚ་ཊེ་རེཀ་ཀོརྚ་སེ་ཊ་ཨབ་ཕི་ཡ་ཧ་ལ་ལེ་ཅི་ཅིག་ཡ་ནི་ཧའི་ཀོརྚ་བེན་ཆ་ཞིག་ཅི་ཅིག་གི་ཀ་སེ་ཊ་ཨབ་ཅོ་ཅེས་སི་ཕི་ཡ་མ་ནེ་LG སཱབ་མན་པ་ང་ཞ་མ་ནེ་ཀི་རན་རི་ཇི་ཇུ་ཚག་པའི་སོང་པིན་ཡ་ལེ། ལོ་མི་ནིས་ཊར་ལ་བཞུགས་ཏེ་ཡོད་པིན་ཁོང་དེ་ཟ་ནེ། སྐྱོད་པ་སང་ད་དེ་བོ་ང་ཏང་ཡུ་ནི་ཡན་UT སྟིང་ནེ་དག་ས་ཨི་བོ་ང་ཏང་ལ་ལེ་ཝེལ་ལི་ཀ་ཅོ་ཉན་ཅེས་ཟེར་ནོག་ཟེར་ཁན་ཅིག་སོང་པ་སང་ལེ་ཀིན་དག་ས་ཚག་པའང་མི་རུག་ཡ་ལེ། ཨི་བོ་སེ་ཊ་ཨབ་ཅོ་ཅེས་ཁག་ཅན་དེ་ཕི་ཡ་འདུག་ཅི་ཟེར་ན་རི་སེནྚ་ལི་ང་ཏང་ཀེས་མ་ནེ་མང་པོ་ཞིག་བིང་འདུག་ལེ། ཅ་ཧེ་ཨ་བིའུ་སིབ་རི་ལེ་ཤན་ཤིབ་རི་ལེ་ཊེཌ་ཨིན་འགྲོ། ཅ་ཧེ་ཅའིལྜ་ཨ་བིའུས་ཨིན་འགྲོ། ཅ་ཧེ་རེབ་ཀེ་སེས་ཨིན་འགྲོ། ཡ་ཨིན་ན་ཟོ་ཀྲི་མི་ནལ་ཀེ་སེས་ཀ་ཟུག་ཞིག་ཨིན་ན་ཨི་ལོ་གཉིས་གསུམ་པའི་ནང་ང་མ་ནེ་མོར་དེན་150ཐ་ལེ་ཨི་ཙོགས་ཀེ་སེས་བིང་ཚར་ཏེ་འདུག་ལེ། སྐྱོད་པ་སང་ཨི་ཚང་མ་དོན་ཚང་མགྱོགས་པ་སེལ་ཅེས་སི་ཕི་ཡ་ཨི་ཀ་བེན་ཆ་ཧའི་ཀོརྚ་བེན་ཆ་ཞིག་ཡོད་ཅེས་ཞིག་མ་ཁག་ཅན་འདུག་ཡ་ལེ། ཨི་ཞུ་བ་ཚང་མ་ཁུར་ཏེ་ང་ཞ་LG སཱབ་བི་ཀ་ཡང་གོ་མ་ནེ་མཇལ་པིན་ལེ། དེ་ནས་མཉམ་པོ་མཉམ་པོ་ང་ཏང་དག་ས་ཝརཀ་པི་ལེས་སི་ཀ་སེག་ཤུ་ཨལ་ཨ་སོལྚ་ཞུ་ནོག་པ་ཡ་ལེ། དེ་ཨེཀྚ་པོ་ང་ཏང་ཀ་མི་ཊི་ཞིག་ཕོརམ་ཅོ་ཅེས་པ་ཧར་ཌི་པཱརޓ་མེནྚ་ནང་ལེ། གོ་ཝར་མེནྚ་ཌི་པཱརޓ་མེནྚ་ཨིན་འགྲོ། NGO ཨིན་འགྲོ། དག་ས་ང་ཏང་ཨའུཊ་སོར་སིང་ཀམ་པ་ནི་མ་མང་པོ་ཞིག་ཡོངས་ཏེ་ནོག་ཡ་ལེ། གོ་ཝར་མེནྚ་ཌི་པཱརޓ་མེནྚ་གུན་ནི་ཨའུཊ་སོར་སིང་ལས་མང་པོ་ཅོས་ཏེ་ནོག། ཁོང་ནི་དེ་ན་ཨི་སེག་ཤུ་ཨལ་ཨ་སོལྚ་ཀ་མི་ཊི་ཞིག་མ་ནེ་ཡོང་དགོས་ཟེར་ཁན་པོ་ང་ཞ་ཞུ་བ་ལ་སོང་པིན་ལེ་LG སཱབ་བ། སྐྱོད་པ་སང་ཁོང་ནི་ཨི་བོའི་ཀ་ད་ཨེཊ་ལིསྚ་ཨ་ཟུག་ཅོ་ཨིན་ཟེར་ཏེ་ང་ཡ་ཨ་ཤུ་རེནས་ཤིག་སལ་ལ་རག་ཡ་ལེ། སོང་པ་ཨི་པྲོབ་ལེམ་ཁ་ཅིག་འདུག་ལེ། དེ་ནས་ངེ་ཞ་ཚང་མ་ཨི་ཟུག་པ་ཏ་ཡོང་། ཨི་ཨི་ཝེནྚ་ཅིག་ཅོ་ན་ང་ཏང་བུ་མོ་ལ་ཨི་ཟུག་ཞིག་མ་ནེ་ཅི་རྩི་བ་ཟེར་ན་གུས་པ་ཟེར་ན་མེད་ཁན་ཅིག་ཙོགས་ཤིག་ང་སྤྱི་ཚོགས་སི་ནང་མཐོང་འདུག་ག་ལེ། ཅ་ཧེ་ཅི་ཞིག་ཨི་ཟུག་ཞིག་ན་དེ་བ་ངས་ཕྱིན་ཆད་ལ་དེ་འདྲ་རེ་བ་ཅོ་ན་ཀ་ཨི་ཝེནྚ་ཅིག་ན་ང་ཞ་བོད་ན་ཙ་པིག་ང་ཞའང་མ་ནེ་ཨི་ཟུག་ཞིག་མ་ཅོ་ན་ཧ་ལ་ལེ། བུ་མོའི་ཕེས་བུ་མོའི་སྐབས་པའི་ཕེ་ང་ཞའང་ཙ་པིག་ཞིག་ཨི་ཟུག་ཞིག་ཐོབ་དགོས་ཤེས་ཤིག་ང་ཡ་མཐོང་འདུག། ཨི་ཟུག་སོང་སྟེ་ནོག་ཡ་ལེ། ང་ཏང་ཉེ་ཞ་ཚང་མས་གཟིགས་ས་འགྲོ་ཙམ་ཞིག་ལ་དྭགས་ལ་ང་ཏང་ཅ་ཧེ་NGOs ཡོད་འགྲོ་ཡ་ཨོར་ག་ནའི་ཟེ་ཤན་ཡོད་འགྲོ་ཡ་ཌི་པཱརཊ་མེནྚ་ཅིག་ཡོད་འགྲོ་ཡ་པོ་ལི་ཊི་ཀལ་ཨོར་ག་ནའི་ཟེ་ཤན་ཅིག་ཡིན་ནའང་མང་ཆེ་ཧེཌ་གུན་ང་ཏང་མེལ་རྐྱང་ཡོང་ནོག་ཡ་ལེ། བུ་ཚ་རྐྱང་ཡོང་ནོག། སྐྱོད་པ་སང་ཅི་ཌི་སི་ཞན་མེ་ཀིང་ཅིག་ཡོད་ན་བུ་ཚའི་མ་ནེ་བུ་མོའི་ཨོ་པི་ནི་ཡན་བོ་ཨ་ཀ་ཡོང་ཐུབ་པ་མ་ནོག་ཡ་ལེ། དེ་བོ་མེད་ཅེས་པའི་བཞག་སྟེ་ཨི་ཅ་ཧེ་རི་ལི་ཇི་ཡས་ཨོར་ག་ནའི་ཟེ་ཤན་ཟེར་ན་ཨིན་འགྲོ་ཡ་མ་ནེ་སོ་སོ་NGO ཕིང་དགོས་ཤེས་ཨིན་འགྲོ། བུ་མོའི་NGO ཅིག་སོ་སོ་ཕིང་ཅེས་པོ་མི་ཕིང་ཁ་མེད་འོ་དེ་ཕི་ཡ་སོང་ད་ནོག་ཡ་ལེ། ཅི་ཟེར་ན་མེན་བོ་ཌི་གུན་ནི་ནང་ང་བུ་མོ་གུན་ནི་བོའིས་པོ་ཡོད་མེད་པ་སང་ལེ། སྐྱོད་པ་སང་ད་ཨི་བུ་མོ་གུན་སོ་སོ་ཡོད་པ་ནེ་ཕ་ལེ་དེ་ནེ་ བོད་ཁན་གུན་ཅ་ཧེ་ཅི་ཨི་ཟུག་ཞིག་ཅོ་འགྲོ་ང་ཏང་ཨི་ཝེན་ཊ་འགྲོ་ཡ་ང་ཏང་ཅི་ཌི་སི་ཞན་མེ་ཀིང་ཅིག་ཅོ་འགྲོ་གོ་མེན་ཊ་ཧ་ལ་ཏེ་ཟ་ནེ་སི་པེ་ཤ་ལི་ཨི་བུ་མོའི་ཨོར་ག་ནའི་ཟེ་ཤན་ཅ་ཧེ་NGO ཨིན་འགྲོ་རི་ལི་ཇི་ཡས་ཨོར་ག་ནའི་ཟེ་ཤན་ཨིན་འགྲོ་ཅི་ཞིག་ཨིན་ནང་ཁོང་ང་བོད་ཅེས་པོ་ཁོང་ནི་བིའུ་པོའིན་ཊ་ནེན་ཅེས་པོ་མ་ཁག་ཅན་ཨིན་ནོག་ཡ་ལེ། ཏེ་མ་ནེ་ནམ་ཚག་པེ་ཀ་ཨི་ཟུག་ང་ཏང་མེན་བོ་ཌི་གུན་ནི་ན་མེན་ཨོར་ག་ནའི་ཟེ་ཤན་གུན་ནི་ན་བུ་མོའི་ཨི་ཟུག་ཞིག་ཧེཌ་ཙོགས་ཤིག་མེད་ན་ཏེ་ཚག་པེ་བུ་མོ་ནི་བོའིས་པོ་ཡ་བུ་མོ་ནི་ཨོ་པི་ནི་ཡན་པོ་ཨ་དུན་པོ་བིང་ཐུབ་ཅེས་ཨིན་མ་ནོག་ལེ། ཀ་ས། ཏེ་ནེ་དག་ས་ཧ་ལ་ལེ་རི་སེན་ཊ་ཅིག་ང་ཏང་རེབ་ཀེས་ཤིག་ཡོང་སྐབས་མང་པོ་ཀུ་ཅོ་བིང་ཧ། ཏེ་ཀ་ངེ་ཞེ་ཕོ་ལོ་ཨབ་མཛད་དེ་འགྲོ་ཏེ་ཀ་ཀུག་ཤིག་སོང་གི་འདུག་ལེ། ཏེ་སྐོར་ལ་ཡ་ཅོ་ཅོ་ང་ཡ་མ་ནེ་ཁོ་རང་གོ་མ་ནེ་མ་ནེ་ན་ནིང་ང་ཟུག་ནེ་སོང་པ་ནེ་ད་ང་ཏང་ན་ནིང་དྲུག་ཅུ་སོང་སྟེ་ནོག། ཏེ་ནེ་ང་ཏང་ཨ་རུ་ལིང་ཤེད་ལ་སོང་སྟེ་ནོག། ཏེ་ནེ་དང་ཨི་ཀ་སོང་སྟེ་ནོག། ང་ཡ་ཏེ་ཚང་མའི་ཕེ་མ་ནེ་ཁོ་རང་ཀ་ནེ་ཀ་རུ་SSP་ནང་DIG་ནང་ད་CC་སྐུ་མདུན་ནང་LG་ནང་ཚང་མའི་ཀ་ང་ཡ་མ་ནེ་པུ་ར་སོང་པིན་ཡ་ལེ། མ་ནེ་སོང་སྟེ་མ་ནེ་ཀོར་ལང་སོང་པིན། ཀོར་རི་ཆེན་མོ་ཐུག་པིན། ཀ་ཚང་མ་ཐུག་སྟེ་ཐུག་སྟེ་མ་ནེ་ད་ཁ་ཚོགས་པ་ཅང་ང་ཟུག་ཞིག་མ་ནེ་མ་ཅོ་ཅོ་ཅོ་ཡ། ཏེ་ཕེ་ང་ཞ་མ་ནེ་ཁོ་རང་མ་ནེ་ཀ་ཚང་མའི་ཀ་ང་ཞ་ཨ་མ་ཚང་ཁོ་མཐུན་འབྲེལ་ལ་མ་ནེ་ཀ་ནེ་ཀ་རུ་ང་ཡ་པུ་ར་ཟུག་སོང་པིན་ཞུ་ཡ་ལ་ལེ། ཏེ་བ་མ་ནེ་མགྱོགས་པ་ཐག་ཆ་སལ་དགོས་སིན་ཞུས་ཏེ་ལེ། བུ་མོ་ཨིན་སབ་ཐོབ་དགོས་སིན་ཐག་ཆ་སལ་དགོས་སིན་ཞུས་ཏེ་པུ་ར་ང་ཞ་འགྲུལ་པིན་ཞུ་ཀ་ནེ་ཀ་རུ། ཀ་ས། ཀ་ས་ལེ། ཏེ་ནེ་དག་ས་ངེ་ཞེ་ཞུ་ར་ག་ལ་ལེ་པོའིན་ཊ་མང་པོ་ཞིག་ཁུ་ཏེ་མཇལ་པིན་མོ་ར་LG་སྐུ་མདུན་ནེ་ཀ་ཏེ་ནེ་ཏེ་ཀ་དག་ས་པོའིན་ཊ་མང་པོ་ཞིག་ཁོང་ནེ་ཅོ་ཨ་ཛ་ལ་མེ་རག་ཅེས་MHA་ན་ཀ་ས་ཆ་ཅེས་སི་སྤེ་ར་ག་ཀ་ས་ལེ། ཏེ་ཙོགས་པོ་ཁུ་ཀག་སྤེ་གི་ནང་ལ་ང་ཏང་ཇ་ག་ཆུང་ཅིག་ག་ཅ་ལག་ཆུང་ཆུང་ནི་ཀ་བོ་ཇེ་སེ་ཨི་ཀ་སེ་ཊ་ཨབ་ཅོ་ཅེས་ཤིག་ཧ་ལ་ལེ། ཀ་ས། ངེ་ཞེ་ཅོ་ཅོ་དང་རི་ཛར་ཝེ་ཤན་པོ་ངན་ནེ་ཕ་ལ་ཀུ་ཅོ་ཨིན་པིན་ཧ་ལ་ལེ། ཀ་ས་ངན་མེ་LG་ཏ་མ་ནེ་ཁོ་རང་ཨིན་ན་ཟོ་ཧ་ཧ་མོལ་ཅེས་ཤིག་མ་ནེ་ཅང་གང་མོལ་ལ་མ་ཛ་ཡ་ཅོ་ཅོ་LG་སྐུ་མདུན་ནེ་ངན་མེ། ཀ་ས་ལེ། དག་ས་LG་སྐུ་མདུན་ནེ་མ་ནེ་ཡང་ཁོང་ཐུགས་བཟང་པོ་བཞུགས་སེ་འདུག་ཡ་ལེ། ཁོང་མ་ནེ་དྲང་པོ་མོལ་ལ་ཛ་ད་རག་མ་ནེ་ཨི་བོ་ངའི་ཀ་སྒྲུབ་ཅེས་མ་འགྲོ་གོ་ཟོ་ཅིག་གོ་མ་ད་ཁྱོད་ཅག་ས་ཀྱད་དགོས་ཤེས་སེ་ནོག་མ་ལག་ས་ཀྱད་ང་ཞ་ཡོད་ཞུས་པིན། ས་ཀྱད་ཡོད་ང་ཡ་སི་ག་ཛ་ཛ་དང་ཏེ་ནེ་ཁོང་ནེ་ལོ་ཕ་ལན་ཅིག་ལོ་བཞི་ལྔ་ཞིག་པ་ལན་ཅོ་ཆ་ནོག་མོ་ལག། ཏེ་སྟིང་ནེ་ང་ཞ་ཁྱོད་ཞ་ཕན་ཅིག་ཡོང་དགོས་ས་ནོག། 10-15་སལ་ཀེ་བ་དེ་བ་ནེ་ག་ལོ་ལེ་UT་ཨ་ཟུག་སད་མེད་པ་སང་ཁྱོད་ཞ་མ་ཉན་ན་ནོག། ཨང་ཁོང་ནེ་མ་ནེ་ཁ་ཏ་མོལ་ལ་ཛད་འདུག་ཅུ། ཏེ་ཨི་ཟུག་ཆ་ན་ཀ་མི་ཊི་ཅོ་ས་ནོག་མོ་ལག། ཨི་ཟུག་ཆ་ན་མ་ནེ་བུ་མོའི་ཕེ་མ་ཀགས་པོ་འདུག་ཅོ་ཅོ་ཡ། ཏེ་ནང་ནེ་ང་དག་ས་ངས་ཡང་ཞུས་ཏེ་ནོག། ཀུན་ཟེར་ནང་ཞུས་ཏེ་ནོག། ང་ཏང་བོ་ཊེ་བུ་མོ་གུན་ལ་ཇུང་ཀ་ལ་ཏ་བ་ཨ་མ་ལེ་གུན་ནི་ས་ལ་ནོག། བའི་བེན་གུན་ནི་ས་ལ་ནོག། ཨ་ལ་མིང་སྲིང་གུན་ནི་ས་ལ་ནོག། མ་ཇུང་ཀ་ནེ་བུ་མོ་ཞིག་ཕི་ཨ་མ་ནེ་ས་ལག་ཏིལ་ཅང་ནེན་ཅེས་སེ་ཧག་མ་ནེ་མི་རུག་ལེ། མ་སྐྱོ་མེས་སྤེ་ར་འདུག་ལེ། བོ་ཊེ་བུ་མོ་གུན་ལ་ལེ། ཏེ་བོ་མ་ནེ་ཁོ་རང་བུ་མོ་གུན་མ་ནེ་ཧུ་ཤར་ཛད་དེ་མ་ནེ་སོན་ཏེ་ང་ཏང་མ་ནེ་ཨ་ཟུག་པོ་ཨི་ཟུག་པོ་ང་ཏང་ནེ་ན་ཛད་དགོས་ཤེས་འདུག་ལོག་སེ་ཇུ། ཏེ་བང་འདུག་པ་ཡང་ཚ་ལེ་གཅིག་པ་དང་གཉིས་པ་དང་ང་ཞ་རའིཊ་ཡོད་དིན་ཅང་མང་པོ་མ་ནེ་ཨི་ཟུག་མ་མི་འོས་པ་སོང་དུ་འདུག། དག་ས་ཐོབ་ཅེས་ཡོད་དིན་ཅང་མ་ཐོབ་པ་མང་པོ་འདུག་ལེ། མ་ནེ་ཐོབ་པ་མི་རུག། ང་ཞ་ཐོབ་ཅེས་ཡོད་དིན་ཅང་ས་ལ་མི་རུག་ལེ། མ་ཏེ་སྐྱོ་མོ་ཅན་སྤེ་ར་འདུག། ང་ཏང་ལེ་མ་ཏོ་སེ་མེན་ཌོ་མི་ནེ་ཊེཌ་ཡོད་པ་ཏེ་འདྲ་ན་ད་ངས་མ་ནེ་བུ་ཚེ་ཅི་ཚང་མེད་ན་བུ་ཚེ་བང་ཅིག་མ་ནེ་ཨ་ལེ་བོཊ་ལ་ལྟ་ན་ང་ཏང་བོ་ཊརས་པོ་བུ་མོ་མང་ང་ལེ། དབང་པོ་བུ་ཚེ་མ་བཀོལ་ཏེ་ཡིན་ནོག་ལེ། ང་ཏང་ཅི་ཚང་ ཅི་ས་ནར་གི་ཐོག་མ་ནེ་བུ་མོ་མ་ནེ་ཁོ་རང་ང་ཏང་མ་ནེ་སོ་སོ་ཞིག་ང་ཏང་ཨ་ཟུག་ཞིག་དགོས་པ་ལེ། མ་ནེ་པོ་ལི་ཊིག་སི་ན་ཨིན་འགྲོ་ང་ཏང་ཅི་ན་ལང་ཤེས་ཤིག་ཨིན་ན་ང་ཏང་བུ་མོ་ན་ཧག་ཅིག་བུ་མོ་ལ་མ་ནེ་ཧག་ཅིག་སུ་ཡང་ས་ལ་མི་རུག་ལེ། བུ་མོ་ནང་ཆུང་མཛད་འདུག་མ་ནེ། བུ་མོ་མང་སྟེ་ཡང་མ་ནེ་ཡ་པེ་མཛད་འདུག་ལེ། མ་ནེ་གོར་མེན་ཡང་མཛད་འདུག། ཅི་ཚང་མས་མཛད་འདུག་ལེ། མ་ནེ་ཨི་ཙམ་ཞིག་བུ་མོ་གུན་ནང་མ་ནེ་མཛད་མ་དགོས་ལེ། བུ་མོ་ལང་མ་ནེ་ཧག་ཐོབ་དགོས་ལེ། མ་ནེ་ སྤྱི་ཚོགས་སི་ནང་ཨིན་ནོག་པ་ཀུ་ལུ་དོན་ཏང་ཅི་ན་ཧ་ལ་བུ་ཚ་སལ་པ་ཏེ་སྟིང་ནེ་དོན་དུ་བཞེངས་སེ་སྟིང་ནེ་ཏེ་སྟིང་ནེ་མ་ནེ་བུ་མོ་ལ་མ་ནེ་ཨི་ཟུག་ཞིག་འདུག་མི་འདུག། རྩི་བ་ཞིག་མ་ནེ་མི་འདུག་ལེ། ཏེ་ཐོག་པའི་ཀ་ཡ་ལེ་ང་ཏང་ར་སོ་སའི་ཊི་ན་ཅེན་ཇ་ཁྱོང་སེ་ན་ཏེ་ཙོགས་ཆ་ཉན་ཅེ་ནོག་ལེ། ཅི་ཟེར་ན་ཨི་གོར་མེན་ཊ་སི་ཀལ་བོ་ད་ཁོ་སོ་སོ་ སོང་སོང་ཀ་ས་ལེ། གོ་མ་ནེ་ཕ་ལ་བུ་མོ་ཏེ་ཀ་ས་ཕར་ཅོས་ཏེ་ནོག་ཧ་ལ་ལེ། རི་ཛར་ཝེ་ཤན་མོ་ཞུ་ནང་ཡང་བུ་མོའི་རའིཊ་སི་ཀ་ཏེ་ནེ་ཨི་ཙོགས་པོ་ང་ཏང་སྤྱི་ཚོགས་སི་ན་ཅེན་ཇེས་ཁྱོང་ཅེས་པོ་ཀམ་ཞིག་ཁག་ཅན་ནོག། ཅི་ཟེར་ན་སྤྱི་ཚོགས་སི་ན་ཡུ་ཅེན་ཇ་མ་འོང་ན་ཡུ་སྟིང་ནེ་ཁེ་ནེ་ཏེ་ན་ཅེན་ཇ་ཆ་ཅེས་ནོག་ལེ། ད་ཨིན་ན་ཟུག་ཡ་ཅོ་ཅོ། ཕྱག་ལས་ཤིག་ཅོ་ན་ཡུལ་ཞིག་ན་ཨིན་འགྲོ་སྤྱི་ཚོགས་ཤིག་ན་ཨིན་འགྲོ་བུ་མོ་མང་ཆེ་ཅོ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 ་ཡ་ནང་ཡ་མ་ཞིག་གི་ཅི་ཟེར་ན་ནང་ཡ་མ་ཞིག་ཨིན་པ་ནེ་ཕ་ལ་ང་མོ་བཞེངས་པ་ནེ་ཕ་ལ་མ་ནེ་ཁོ་རང་ནང་ནེ་མཛད་མཁན་ཅིག་ཕྲུ་གུ་སལ་ཅེས་ནང་དོན་ཏང་མཛད་ཅེས་ནང་བུ་མོ་ཅི་ཚང་མ་མཛད་ད་ནོག་ལེ། ཡུལ་ལི་ལར་རྒྱ་ལུགས་གསུམ་ཅང་བུ་མོ་སྐྱོད་ད་ནོག་ལེ། དང་པོ་མ་ཟེར་པེ་མ་ནེ་བུ་ཚ་གུན་ནི་བུ་མོ་གུན་ལ་ནང་མེ་མཛད་དེ་ཨིན་ཅེས་འདུག་ཡ་ལེ། ཏེ་མཛད་མ་དགོས་ལེ་བུ་མོ། ཅི་ལ་ཞིག་ཅོ་ནང་དག་ས་བུ་མོ་ཚང་མས་མ་ནེ་ཁོ་རང་མདུན་ལ་བིང་སྟེ་བུ་ཚེ་སང་ཆེ་མ་ནེ་སྤུངས་པའི་སང་སྤུངས་པ་རིག་ཨིན་ནེ་མ་ནེ་བུ་མོ་ནེ་ཕྱག་ལས་མཛད་འདུག་ལེ། མར་ཏེ་ཀ་མ་ནེ་གོ་ས་བོ་སེ་ན་ཅི་ཚང་མས་ན་མ་ནེ་བུ་མོ་གུན་ལ་ཡ་པེ་མཛད་ཅེས་པོ་མ་ཕམ་པོ་ཆ་རག་ཅོ་ཅོ། ཏེ་ན་ཅིག་ཅིག་ཏེ་བོ་འདུག་པ་ཀུ་ལུ་དག་ས་ཨིན་ནོག་པ། ང་ཏང་སྤྱི་ཚོགས་སི་ན་ཅི་ངན་པ་ཞིག་ཡོད་ན་ང་ཀུ་ཅོ་ཏང་ང་ལ་ང་ཏང་ཚང་ཀ་བུ་མོ་ཚང་ཀ་བིང་ཅོ་མི་རུག་ག་ལེ། ཏེ་མ་ནེ་བུ་ཚ་ནང་བིང་ང་ཛད་ན་འགྲིག་སྟེ་ནོག་པ། ཏེ་འདྲ་ཙོགས་ལ་ངི་ཅི་ཞིག་ཨིན་ན་ང་ཏང་དག་ས་འི་ཙོགས་པོ་ཨིན་ནང་བུ་མོ་ནང་ཉམ་པོ་བུ་ཚ་བོ་ནང་ཨིན་ན་རོགས་ཛད་ཅེས་པོ་མ་ཟ་རུ་རི་ནོག་པ། དག་ས་ང་ཏང་མ་ནེ་དོན་ཏང་ཅིག་ང་ཏེ་ཞུ་ཡ་ནོག། ང་ཅེ་དག་ས་བུ་མོ་ལ་བརྟེན་ཏེ་ཏེ་ནེ་བུ་མོ་བུ་ཚ་ཁེན་གོ་བཟང་པོ་ནི་མོལ་གོས་པ། འི་བོ་ག་ལ་ཅི་ཆ་རུག་ཏེ་ཁོ་ནང་མོལ་ན་འགྲིག་སྟེ་ནོག་པ་མ་ནོག་ལེ། ཏེ་ཙོགས་གུན་མ་ནེ་མོལ་ལ་མི་རུག། ང་ཏང་ཀ་མི་འོས་པ་ཁོ་ནི་མ་ནེ་མོལ་ལ་མི་རུག་ལེ། ཅི་ཞིག་མི་འོས་པ་ཆ་ན་མོལ་ལ་མི་རུག། དག་ས་ང་ཏང་པོ་ལི་ཊི་ཀལ་རི་པི་རི་ཛེན་ཊེ་ཤན་ཡ་མ་ནེ་ད་ང་ཏང་ཀ་རུ་ཨེ་ལེག་སོང་སེ་ལེབ་བ་ཏོ་དམ་སེ་ལེབ་བ་ཏོ་བུ་མོ་མ་ནེ་ལེབ་བ་མི་རུག་མོལ་ཁན་མ་ངེ་ཅེ་ས་ཨིན་ནོག་ཅི་ཟེར་ན། ཨ་ནི་ལོ་50་70་ཙམ་ཞིག་ནེ་ཕར་ལ་ཏེ་ལགས་སེ་ན་མེད་ཁན་བོ་ཀ་བི་ཇ་སེ་བུ་མོ་ནེ་སེ་མ་ལེབ་བ་ཨིན་མོལ་ཁན། སོང་པ་འི་ཐོག་ག་ཐོ་རེ་ཨེ་ལེག་ཤན་གུན་ལེབ་ཟ་ནེ་ཡ་བུ་མོའི་ཚོགས་པ་ནང་སུ་ཚང་མེ་ཙ་པིག་སྐུལ་མ་སྐུལ་གོ་ཤེས་ཤིག་ཙོགས་ཤིག་མ་ནོག་ལེ། ཅི་ཟེར་ན་ཐོ་རེ་མཇུག་པེ་ཀ་མེན་ཌེཊ་པོ་སུ་ཐོབ་ཏེ་ག་ཐག་ཆད་ཆེ་རེད་པ། ཏེ་དུས་ལ་ཡ་མེན་ཌེཊ་མ་ནམ་ས་ཨིན་ན་ཡ་པོ་ལི་ཊི་ཀལ་པར་ཊི་གུན་ནེ་མ་བཏང་ཨིན་ན་འོ་ཏེ་བེ་ཀ་གུག་ཤིག་མ་ནོག། ཀ་ས་ལེ། ངའི་བསམ་རག་ཡ་ལེ་ང་ཏང་འི་བོ་ད་ཚང་མའི་སང་ཏེ་ཟ་ནེ་ང་ཏང་སྔོན་མའི་དུས་གུན་ནེ་ན་འི་ཟུག་གི་མ་ནེ་ཞུ་རུག་པ། ད་ང་ཏང་ང་ཆུང་ཟ་ནེ་ང་ཏང་མཐོང་པ་མ་ནེ་ཅི་ཞིག་ཨིན་ན་ཡུལ་ཨིན་ན་ཏེ་ཁྲིམས་ཤིག་ལུས་ཏེ་ཨིན་ཏེ་དུག་ཡ་ལེ། འི་ཟུག་གི་བུ་ཚ་འདུ་ས་ཞིག་ག་སྐྱོད་ཟེར་ན་ཏེ་ཟ་ནེ་བུ་མོ་ཆ་ན་ཀ་ཏོ་ད་བུ་མོ་མ་ཆ་ཧེ་གྲོང་པའི་ཨ་བ་རྐྱང་ཆ་ནོག། ཡང་ང་ཏང་བུ་མོ་རིག་ཆ་ལ་ང་ཆེན་པ་ཟེར་ན་ད་བུ་མོ་ཅིག་ཅིག་མ་ནེ་མི་རུག་ཅི་ཆ་ཆ་ནོག། བུ་མོ་ཟེར་ཏེ་བུ་མོ་ཨ་ཀ་ཆ་ཅིག་ནང་པོ་ཡང་ཡ་ཤུམ་ཅིག་ཙོགས་ཤིག་ཧྲེ་མི་ཧྲེ་ཅེས་ཤིག་ཙོགས་ཤིག་ཐུས་ན་སྤེ་ར་ཟེར་ན་ཁོའི་སྤེ་ར་བ་འི་ཟུག་རྩི་བ་མེད་ཁན་ཅིག་རྩི་སྟངས་མེད་ཁན་ཅིག་ཙོགས་ཤིག་ཉམ་ཆུང་ཅིག་ཅོ་ཁན་ཅིག་ཙོགས་ཤིག་ཡ་ལེ། མ་གར་དག་ས་ངའི་བསམ་རག་དུས་སི་འགྱུར་བ་ནང་བཞིན་དག་ས་ད་འི་ཟུག་འགྲིག་ཅེས་སི་ཀ་ལེབ་སྟེ་ཨིན་ནོག་བསམ་རག། ཨིན་ནའང་ད་རུང་ཨང་མ་ནེ་ང་ཏང་ཐག་བཅད་དེ་བུ་མོ་གུན་ན་དབང་ཆ་ཡ་བུ་མོ་གུན་ན་ཐག་བཅད་ཅེས་ཅི་ཚང་མའི་ནང་བུ་མོ་ན་འགྲན་ཟླ་གོམ་པ་སྤུངས་པ་ནང་སྤུངས་པ་བུ་ཚ་ནང་ཉམ་པོ་རིགས་ཏེ་མདུན་ལ་བིང་ཅེས་སི་ཀ་ལེབ་སྟེ་ཨིན་ནོག་ག་ཞུ་ན་ཀ་ཏོ་ཏེ་བོ་མ་འི་ཟུག་ང་ཏང་དྲི་བ་ཆེན་མོ་ཞིག་ལངས་འདུག་འོང་ལེ། ཅི་ཞུ་ན་ཀ་ཏོ་དག་ས་ང་ཏང་གཟིགས་ཏེ་ནོག་ཅི་ཚང་མའི་ནང་བུ་མོ་འི་ཟུག་གི་དག་ས་རང་ང་ཏང་ཨིན་ན་མེན་ང་ལ་པེ་རེནཊས་བོ་ཌི་མ་ནེ་ང་ཏང་ངའི་སྤེ་ཞིག་ནན་བཏང་ན་ཀ་ཏོ་ཆོས་ཚོགས་སི་ནང་ནོག་པེ་རེནཊས་བོ་ཌི་མ་ནེ་ང་ལ་མེད་དེ་ནོག་འོང་ལེ། མེད་པ་སང་ནེ་ཏེ་ཙོགས་སི་ཀ་ནེ་དག་ས་ཀུན་ཟེས་ལེ་ཞུ་ཡ་ཙོགས་ལ་ཏེ་ནེ་ཏེ་ན་བུ་མོ་ཞིག་མ་ནེ་བོར་ཏེ་ཀ་ཆོས་ཚོགས་སི་ནང་ང་ལ་མེད་དེ་ནོག་འོང་ལེ། ཏེ་བོ་ཌི་བི་ན་ཏེ་ན་ཏེ་ནེ་སྟིང་ནེ་ང་ཏང་བུ་མོ་ད་དུས་སི་འགྱུར་བ་ནང་བཞིན་ཏེ་ནེ་ང་ཏང་བུ་མོ་གུན་ནི་སྐད་པོ་ལེབ་བ་མི་རུག། བུ་མོ་གུན་ལ་ཨིན་ནའོ་ཙོགས་ལ་མཇུག་ནེ་ཐོབ་ཅེས། བུ་མོ་གུན་ལ་ཀ་རོ་གཞུང་འི་ཟུག་གོར་མེན་ཅིག་ཨིན་འགྲོ་ཡ་ཀ་རོ་ཨིན་ནའང་ཨིན་ན་དག་ས་ཞུ་ཡ་ཙོགས་ལ་སི་ཊིང་ཨེ་རེནཇ་མེནཊ་ཅིག་ཨིན་ནའང་རྒྱབ་ཅིག་ག་བོར་ཅེས། ད་བུ་མོ་ནི་ཕི་ཡ་རྒྱབ་ཅིག་ག་བོར་ཏོང་ཧེ་གོ་བི་ཀ་བུ་ཚ་གུན་ན་བོར་ཞུ་ཡ་ཙོགས་ཤིག་ཡ། ང་ཏང་ཅི་དོན་ཏང་ཅིག་གི་འི་ཟུག་ཤིག་ཡོད་ནའང་བུ་མོ་གུན་ན་སྟིང་ནེ་བོར་ཅེས་པོ་ཏེ་བོ་ངའི་བསམ་རག་ང་ཏང་ང་ནི་ཚིར་ཀ་ནང་བཞིན་ཅིག་ལུས་སོང་སྟེ་ཏིག་འདུག་ཡ་ལེ། ད་དག་ས་དུས་སི་འགྱུར་བ་ནང་བཞིན་ཙ་པིག་ཙ་པིག་ཞིག་མདུན་ལ་མདུན་ལ་བུ་མོ་གུན་བིང་ང་ཛད་དེ་ཨིན་ནོག་བསམ་རག་ལེ། བིང་ང་ཛད་གོ་ཤེས་སང་ཨིན་ནོག་བསམ་རག། ངའི་བུ་མོ་གུན་ན་བུ་མོའི་དབང་ཆ་བོ་བུ་མོ་ཁོང་རང་གུན་རྒྱབ་ཏག་བིང་སྟེ་ང་ཏང་མདུན་ལ་སྐད་ཅིག་མ་སལ་ན་ཀ་ཏོ་ཏེ་ནེ་ང་ཏང་བུ་ཚ་གུན་ན་ཏེ་བོ་ཐུགས་སྣང་ཅིག་ན་ངའི་མ་ཡོང་བ་ཨིན་ཏིག་འདུག་བསམ་རག། ཏེ་ནེ་མང་ཉུང་རིག་དག་ས་ང་ཏང་ཞུ་ཡ་ཙོགས་ལ་ང་ཏང་སྐ་ལ་བར་དོ་རིག་ཡོད་ན་ཀ་ཏོ་ཙ་པིག་རིག་ང་ཏང་ཀུ་ཅོ་བཏང་སྟེ་འི་བུ་མོ་འི་ཇ་ག་བི་ཀ་མ་འགྲིག་ག་ནོག་འི་ཟུག་རིག་ཟེར་ཅིག་ནང་པོ་ཁོ་ནང་ས་ན་ཙོགས་ཤིག་ཧ་གོ་ཙོགས་ཤིག་ཏེ་ནེ་སྐྱོད་ཏིག་འདུག་བསམ་རག། ཅི་ཞུ་ན་ང་ལ་ཚིར་ཀ་བི་ན་ང་མ་ནེ་བུ་ཚའི་འི་ཟུག་རྐྱང་བོར་སལ་པ་སང་ནེ་བུ་མོ་གུན་རྒྱབ་བ་བོར་ཅེས་སི་ཏེ་ན་མཇུག་ག་ལུས་ཤེས་ནང་བུ་མོ་གུན་ནི་རྩི་བ་འི་ཟུག་གུན་ཙ་པིག་ཀམ་ཡོད་ཅེས་པོ་ཏེ་ན་ང་ནི་འི་ཟུག་པི་ན་ལྡད་པེ་ན་ལུས་སོང་སྟེ་ཨིན་ཏིག་འདུག་བསམ་རག་འོང་ལེ། ཀ་ས་ལེ། ཏེ་བི་ཕི་ཡ་ངའི་བསམ་རག་དག་ས་བུ་མོ་གུན་ན་བུ་ཚ་གུན་ནང་ཉམ་པོ་སྤུངས་པ་ནང་སྤུངས་པ་རིགས་ཏེ་ང་ཏང་ཅི་དོན་རྩ་ཞིག་ཡོད་ན་འི་ཙོགས་བུ་མོའི་རེབ་ཀེ་ཞིག་ཡོད་བུ་མོའི་ཀ་མི་འོས་པ་ཞིག་ཆ་འགྲོ་ཡ་ཡུལ་ལི་དོན་རྩ་ཞིག་ཡོད་འགྲོ་ཡ་ང་ཏང་མ་ནེ་ཅི་དོན་རྩ་ཞིག་ཡོད་ནའང་ང་ཏང་བུ་མོ་གུན་སྤུངས་པ་ནང་སྤུངས་པ་རིགས་ཏེ་ང་ཏང་བིང་ང་ཛད་གོ་ཤེས་པོ་བུ་མོ་གུན་ནི་ཧུ་ཤར་ཛད་དེ་བིང་ང་ཛད་གོ་ཤེས་པོ་རང་ན་རང་བུ་མོ་གུན་ནི་སྤོབས་པ་ཡར་སྐྱེད་ཅོས་ཏེ་བིང་ང་ཛད་གོ་ཤེས་པོ་མ་ཁག་ཅན་འདུག་བསམ་རག། ཏེ་བོ་ནང་བུ་མོ་གུན་ནི་ན་ཏེ་བོ་ཅིག་ཅིག་ཅིག་དྲག་པོ་བིང་ང་ཅིག་ཅིག་ཅིག་ཡང་འི་ཟུག་ཞིག་ཞུ་ཡ་ཐོང་ང་ཅིག་ན་ཉམ་པོ་ཡང་ཀ་ཅོ་ཙོགས་ཤིག་མ་ཛད་ད་བུ་མོ་ཅིག་ན་ཅིག་ག་སྤོབས་པ་སལ་ཏེ་བིང་ང་ཛད་གོ་ཤེས་པོ་ངའི་མ་ཁག་ཅན་འདུག་བསམ་རག་ལེ། དང་དེ་རིང་དུས་སི་ཞུ་མང་པོ་ཞིག་ཞུ་ཡ་རག་ལེ། ཀ་ས་ལེ། བུ་མོ་སྐ་ལ་མང་པོ་ཞུ་ཏེ་ནེ་ང་ཏང་ལ་དྭགས་སི་ན་བུ་མོ་གུན་མ་དག་ས་པོ་ཟི་ཤན་ཐིག་གི་ནོག་ལ་དྭགས་སི་ན་ཀ་ས་ལེ། ཏེ་ཙམ་མི་ཟུག་ཅོ་མ་ནོག་ཟེར་ཁན་ཅིག་ཞུ་འདུག་པ་ཏེ་བོ་ཏེ་ནེ་འི་བོ་ངེ་ཞེ་ཞུ་མང་པོ་ཏེ་སྟུན་ཏེ་ཏེ་ནེ་བུ་མོ་ལ་རང་དབང་མེད་དེ་འདུག་ལེ་ལ་དྭགས། ཏེ་བོ་དག་ས་ཨི་ཟུག་ཨང་མོ་ལེ་ཨི་ཟུག་ནོག་ཡ་ལེ། ཡོན་ཏན་ནི་ཐོག་ནེ་བིལ་ཀུལ་ང་ཏང་ཨི་ཟུག་མི་རུག་འོང་ལེ། ཁྱད་ཆོས་མ་ནེ་མི་རུག་ཡ་ལེ། དབྱེ་བ་མ་ནེ་ཕ་མེ་ཅོ་ཛད་ད་མི་རུག་ཡ་ལེ། ད་ང་ཏང་དག་ས་ཞུ་ཅེས་མ་ན་ང་ཏང་ད་ཀ་རོང་ས་ཞིག་ག་ལེབ་བ་ཅིག་པོ་ན་ཉམ་པོ་ཏེ་ནེ་ང་ཏང་བུ་མོ་ཁྱད་ཆོས་ཡོད་ཁན་བོ་རྒྱུས་སྐྱོད་དུག་འོང་ལེ། ཏེ་ནེ་ང་ཏང་བུ་མོ་གུན་ན་ཀ་ཟུག་ཨི་ཟུག་གི་ང་ཏང་ན་ཨི་བི་ཀ་ང་ཏང་ཁྱད་ཆོས་དུག། ཨི་བི་ན་བུ་མོ་གུན་ན་ཕ་རག་སྐྱོད་དུག། ཨི་བི་ན་ང་ཏང་སེམས་ཕམ་དུག་ཟེར་ཁན་བོ་ཏེ་ནེ་གཟིགས་དུག་འོང་ལེ། ཏེ་ནེ་ཡོན་ཏན་ཞུས་ཏེ་ན་ཕ་མེ་མ་ནེ་ཨི་ཟུག་མི་རུག་ཡ་ལེ། ཏེ་ནེ་ཏེ་ཙོགས་ལ་བུ་མོ་གུན་ཁོང་རང་གུན་ནི་ཧིམ་མད་ཅོས་ཏེ་དག་ས་ཁོ་རང་གུན་ནི་ཕྱག་ལས་མཛད་ཅེས་ད་བུ་མོ་གུན་ཊུ་རི་ཛམ་མི་ནང་སྐྱོད་ད་ཙོགས། ཏེ་ནེ་དག་ས་བུ་མོ་གུན་ནི་ཧ་ཏི་ཕིང་ཡ་མཛད་དེ་ནོག། བུ་མོ་ཁོང་རང་ཁོང་རང་གུན་ནི་མེ་ཧེ་ནད་མཛད་ཅེས་སི་ན་ཏེ་བི་ན་ཅང་ཀ་ཨི་ཟུག་མི་རུག་འོང་ལེ་ཀ་ས་ལེ། ཏེ་ནེ་ང་ཏི་ལ་དྭགས་སི་ནང་གོ་མ་ཨི་ཟུག་ཞུ་ནོག་པ་ལ་ལེ། ང་ཏང་པག་སྟོན་ཟ་ནེ་ཅི་དང་ཀ་ལ་མ་ནོག་ཞུ་རག་དག་ས་མང་པོ་ཞིག་གལ་པ་སང་ད་པེ་ནེ་མེད་ཁན་ཅིག་གུན་པག་མ་མ་ཅོ་ལུས་ཏེ་མ་ནོག་ལེ། ཏེ་གོ་ཞིག་ཞུ་དང་། ཏེ་ད་ངན་པ་མ་ནེ་སྤྱི་ཚོགས་སི་ནང་མ་ངན་པ་ཞིག་འཕེལ་ཡིན་ཆོག། རྒྱ་གར་གུན་ཙོགས་ཆ་ཅེས་ཡིན་ཏིག་དུག། མང་པོ་ཞིག་ད་བུ་མོ་ཁོ་རང་གུན་ནེ་ཡང་མོལ་དགོས་ཤེས་དུག། ང་ཨི་ཟོ་ཅིག་ཁུར་ཏེ་ཆ་མེད་མ་མོལ་ན་ཨི་བོ་ངའི་ས་མ་རག་མགྱོགས་པ་མ་ནེ་ང་ཏང་ཡུན་ལ་ཨག་སྐྱིལ་མ་ཟད་ན་རྒྱ་གར་གུན་ཙོགས་ཆགས་ས་མ་རག་ཡ་ལེ། མང་སྟེ་མང་པོ་ཞིག་ནམ་སྟུག་སྐྱོད་ད། ཏེ་བོ་ནི་ཀ་ང་ཞེ་མ་ཧྲན་ཏེ་ལས་ཅོས་ཏེ་དགག་བྱ་བཏང་སྟེ་ང་ཞེ་མ་ཨི་ཟུག་ཅོ་ད་ཡ་ལེ། ཏེ་གུན་ལ་ཧ་གོ་སྤེལ་ལ་ད་ཡ་ལེ། ཨི་ཙོགས་རག་ཏག་གུན་ང་ཏང་མགྱོགས་ས་སང་མགྱོགས་ས་དགག་དགོས་ཤེས་ཡིན་ནོག་ཞུས་ཏེ། ཏེ་བོ་མ་ངན་པ་ཞིག་ཅིག་ཅིག་དུག་ལེ་ཀ་ས་ང་ཏང་།